ଆପଣମାନେ ଏଛନୁ ଇ ଭିଡିଓକେ ଲାଇକ୍ କରିଦଉନ୍, ସେୟାର କରିଦଉନ୍, ଆଉ ଚ୍ୟାନେଲଥି ଯଦି ନୂଆ ଅଛନ୍ ତ ସବସ୍କ୍ରାଇବ ବି କରିଦଉନ୍। ଆଜି ଆମେ ଇ ଭିଡିଓରେ ଦେଖମା ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ହେଲେ ଆଜି ଇ ଭିଡିଓରେ ସତ୍ୟ ଆଜ୍ଞା ଘରେ ନାଇଁ ଆସନ୍, ଯେନ୍ତା କି 3 ମାସ ଆଗରୁ ନାନୀ ଘରେ କହିଥିଲେ କି ନାନୀ ଘରେ ଆସବେ। ତ ଆଜି ଇ ଭିଡିଓରେ ଖାଲି ନାନୀ ଘରେ ହିଁ ରହେବେ। ଆସୁନ୍, ନାନୀକୁ ସ୍ୱାଗତ କରମା। ନାନୀ, ଜୁହାର। କେନ୍ତା ନାନୀ, ଦିହି ପାନ୍ କେନ୍ତା ଅଛେ? ହଁ, ଭଲ ଅଛେ। ତ କାଣା ବଛା ବଛା କଲେକ୍ସନ ଆଜି ଆମର ଲାଗି କାଣା ରହେବା? ହଁ, ଆଜିର କଲେକ୍ସନ ମାନେ ମୋର୍ ଚଏସ୍‌ରେ କେତେଟା ଦେଖାମା। ଆଚ୍ଛା, ଦେଖୁନ୍। ଆଉ ଭଲ୍ ଭଲ୍ ପିସ୍ ମାନେ ମୋର୍ ଆଡୁ ଚଏସ୍ କରି କରି ତ ମୁଇଁ ଦେଖାବାର୍ ଲାଗି ଚେଷ୍ଟା କରୁଛେଁ। ହଁ। ବାକି ମାନକେ କେନ୍ତା ଲାଗ୍ବା କମେଣ୍ଟ କରବେ। ଜଣାବେ। ହଁ। ତ ଖାଲି ଶାଢ଼ୀ ରହେବା କି ଆଉ କିଛି ରହେବା? ସବୁ ଭେରାଇଟି ରହେବା। ହାଫ୍ ଟିସୁ ରହେବା, ହଁ। ଫୁଲ୍ ଟିସୁ ରହେବା, ଆଚ୍ଛା। ମିକ୍ସ ପାଟ ରହେବା, ପିଓର ପାଟ ରହେବା, ସୁଟ୍ ପିସ୍ ରହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ। ମାନେ ମିଶେଇକିରି ଗୁଟେ ଭିଡିଓ ହେବା। ହଁ। ଚଲୋ, ଫିର୍ ଠିକ୍ ହେ, ଭିଡିଓକେ ମୁଇଁ ଷ୍ଟାର୍ଟ କରୁଛେଁ। ଭୁଲବେନି, ଭିଡିଓକେ ଫାର୍ଷ୍ଟନୁ ଲାଷ୍ଟ ଜରୁର ୱାଚ୍ କରବେ। ଆସୁନ୍, ଭିଡିଓକେ ଷ୍ଟାର୍ଟ କରମା। ଆଉ ପହେଲା କଲେକ୍ସନ ଦେଖୁନ୍, ନାନୀଙ୍କର ଫେଭରେଟ କଲର ଉପରେ। ଆଉ ଡିଜାଇନ ଦେଖୁନ୍ ନାନୀ, ଡିଜାଇନ ବହୁତ ଟିକେ ଟିକେ ବତଉଥିବେ। ଏଇଟା ହଉଛେ ହିରୋଇନ ଶାଢ଼ୀ। ହିରୋଇନ ଶାଢ଼ୀ, ଆରେ ବାପ ରେ ବାପ! ଏଇଟା ପୁରା ଡିଜାଇନର ଶାଢ଼ୀ ଅଛେ। ହାଫ୍ ଟିସୁ ଅଛେ। ଆଚ୍ଛା, ଏଇଟା ହାଫ୍ ଟିସୁ ହେ? ହାଫ୍ ଟିସୁ ଅଛେ, ତାର ବର୍ଡର ବି ୟୁନିକ୍ ରହେବା। ହଁ। ଆଉ ଏଇଟା ପାଟଲି ଡିଜାଇନ ରହେବା। ପାଟଲି ରହେବା? ଓ ଭାଇ! ପାଟଲି ଡିଜାଇନ ରହେବା। ଏଇଟା ହଉଛେ ଆଞ୍ଚଲ। ଆଚ୍ଛା, କାମ ଦେଖୁନ୍। ହଁ, ଏଇଟା ହଉଛେ ଆଞ୍ଚଲ। ଆଉ ଏଇଟା କାହିଁ ନାଇଁ ମିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା, ଏଇଟା ବ୍ଲାଉଜ ପିସ୍। ଏଇଟା ପାଟଲି ଜାଗାରେ। ଏଇଟା ପାଟଲିରେ କାଣା ଗୁଟେ ସେ ବୁଟା ବାଗି ରହୁଛେ ନି କେଁ? ବୁଟି ବାଗି ରହେବା। ଆଉ ତାର ଧଡ଼ିଟା ମେନ୍ ଇଣ୍ଟରେଷ୍ଟିଂ ହେଇଛେ। ଏ ଦେଖୁନ୍। ଦେଖମା ବେଲେ ଜଣା ପଡ଼ବା। ଦେଖୁନ୍, ପାଖୁ ଦେଖୁନ୍, କେନ୍ତା ରହୁଛେ। ଆଉ ଏଥିରେ ବଢିଆ ମାନେ ତାର ରେଟ୍ ବି ବହୁତ ବଢିଆ ଅଛି। 17,500 ଟଙ୍କା। 17,500। ଆଚ୍ଛା। ହିରୋଇନ ଶାଢ଼ୀ। ହିରୋଇନ ଶାଢ଼ୀ, 17,500 ଟଙ୍କା ରହେବା। ବହୁତ ଖାସ୍ କଲେକ୍ସନଟେ ଦେଖିଛନ୍। ପାଟଲି ଡିଜାଇନ ଅଛି। ପାଟଲି ଡିଜାଇନ ଫେର୍ ରହୁଛେ। ତାର ବାଦେ ଦେଖୁନ୍, ପୁରା ରୟାଲ ବ୍ଲୁରେ କଲେକ୍ସନ ଦେଖାବାକେ ଯାଉଛନ୍। ଆଉ ଇଠି କାଣା ବାନ୍ଧ ପଡ଼ିଛେ, ଇଟା କାଣା ମୟୂରୀ ଚୁଲ୍? ଇଟା ମୟୂର ଡିଜାଇନ ଅଛେ, ଇଟା ବି ହିରୋଇନ ଶାଢ଼ୀ କହିପାରମା। ଆଚ୍ଛା, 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 ଆଚ୍ଛା। ପୁରା ହିରୋଇନ ଚଏସ୍ କଲେକ୍ସନ ନାଇଁ କେଁ? ଇଟା ବି ହାଫ୍ ଟିସୁ ଅଛେ। ଗୋଟେ ୟୁନିକ୍ କଲର ଉପରେ ଧଡ଼ି ହେଇଛେ। ଆଉ ବ୍ଲାଉଜ ବି ୱାର୍କ ରହେବା ଏଥିରେ। ଆଚ୍ଛା, ବ୍ଲାଉଜ ପିସ୍ ୱାର୍କ ବି ରହେବା। କମ୍ବିନେସନ ବି ବଢିଆ ଅଛି। ଆଚ୍ଛା, ଦେଖୁନ୍। ପ୍ରାଇସଟା ହଉଛେ 21,000। 21,000 ଟଙ୍କା। ତାର ବ୍ଲାଉଜ। ଆଉ ତାର ଇଥି ୱାର୍କ ବି ରହୁଛେ ନାଇଁ କେଁ? ଏ ଦେଖୁନ୍ କେନ୍ତା ଦିଶୁଛେ। ପୁରା ବହୁତ ବଢିଆ, ମାନେ କଣ୍ଟ୍ରାଷ୍ଟ ଅଛି। ବଢିଆ। ତ ଆପଣମାନେ ରେଟ୍ ପୁରା କ୍ଲିୟର ହେଇ ପାରୁଛନ୍, ଫଟାଫଟ ପରଚେସ୍ କରବେ। ଇ ସବୁ ଆପଣମାନଙ୍କର ଲାଗି ଲିମିଟ୍ ରହେବା। ଦେଖୁନ୍, ଡେରି କରବେ ତ ଫେର୍ ଷ୍ଟକ୍ ଆଉଟ୍ ହେବା। ଫଟାଫଟ ଆପଣମାନେ ଅର୍ଡର କରୁନ୍। ଆଜି ଆମେ ଇ ସବୁ ସିଲେକ୍ଟେଡ୍ କଲେକ୍ସନ ମାନେ କଭର କର୍ମା। ନେକ୍ସଟ ଦେଖୁନ୍। ଏଇଟା ଦେଖମା, ଗୋଟେ ପିଚ୍ କଲର ଅଛି, ପିଚ୍ ରାନୀ କଲର ଅଛି। ପିଚ୍ ଆଉ ରାନୀ କଲରରେ। ଆଚ୍ଛା। ଗ୍ରୀନ କଲରର ବର୍ଡର ଅଛି। ମୁଇଁ ଫୁଲ୍ ଫୋକସ୍ କରୁଛେଁ ଶାଢ଼ୀ ଉପରେ, ଆପଣମାନେ ଭଲସେ ଦେଖବେ। ଏଇଟା ହଉଛେ ଆଞ୍ଚଲ। ଏଇଟା ବିହାଘରିଆ ବି ନେଇ ପାରବେ। ଇହାଦେ ଯେହେତୁ ବିହାଘରିଆ ସିଜନ ଅଛି, ବିହାଘରିଆ ବି ନେଇ ପାରବେ। ନେଇ ପାରବେ। ଦେଖୁନ୍, ଏଇଟା ବି ହାଫ୍ ଟିସୁ ନାଇଁ କେଁ? ଏଟାର ଦାମଟା ଆସବା 18,000। 18,000 ଟଙ୍କା। ବଢ଼ିଆ, ବହୁତ ସୁନ୍ଦର କଲେକ୍ସନ ହେଇଛେ। ଆମେ ଗୁଟେ ପରେ ଗୁଟେ ସବୁ କଲେକ୍ସନ କଭର କର୍ମା। ଦେଖୁନ୍, ଆର୍ ଗୁଟେ ଭେରାଇଟି। ଏଇଟା ଦେଖମା, ଧଡ଼ି କମ ବାଲା ବର୍ଡର ଅଛି। ଆଚ୍ଛା, ବାନ୍ଧ ବାଲା ଧଡ଼ି ବୋଲ। ହଁ। ଏଇଟା ହାଫ୍ ହାଫ୍ ହିସାବରେ ରହୁଛେ ନାଇଁ? ହଁ, ହାଫ୍ ହାଫ୍ ହିସାବରେ। ଆଚ୍ଛା। ଏଇଟା ଖଜୁର ଗଛ ଡିଜାଇନ ଅଛି। ଏଇଟା ଖେଜୁର ଗଛ ନାଇଁ କେଁ? ଆଚ୍ଛା, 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 ବଢ଼ିଆ, ବଢ଼ିଆ ଲାଗଲା। ରାନୀ କଲର ଆଉ ଡାର୍କ କଫି କଲରରେ ଅଛି। ଏଇଟା ପଡ଼ବା 19,500। 19,500 ଟଙ୍କା। ଦେଖୁନ୍ କେନ୍ତା ଦିଶୁଛେ ଶାଢ଼ୀ, ପୁରା ହିରୋଇନ ଚଏସ୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ ଆଏ। ଦେଖୁନ୍ କେତେ ସୁନ୍ଦର ସୁନ୍ଦର ଭେରାଇଟି। ଆର୍ ଗୁଟେ କଲେକ୍ସନ ଦେଖୁନ୍, ଆପଣମାନେ ଦେଖୁନ୍ ସାର୍ ଲୁଭେଇ ଯିବେ। ଏଇଟା କାଣା ବ୍ଲାକ୍‌ରେ ରେଡ୍ ଅଛେ କି ମେରୁନ୍ ଏ? ଏଇଟା ଗୁଟେ ବଢିଆ କଲର ଅଛେ। ଆଚ୍ଛା। ରଷ୍ଟ କଲର ଅଛେ, ବ୍ଲାକ୍ କଲର ଅଛେ। ଆଉ ବହୁତ ବଢିଆ ଡିଜାଇନ। ଇ ଡିଜାଇନଟା ବି ବହୁତ ପସନ୍ଦ କରସନ୍ ଆମର ଲାଇଭ୍ ଭିଡିଓରେ। ଆଚ୍ଛା, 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 ଆଚ୍ଛା। ପରଭା ଡିଜାଇନର ଆଞ୍ଚଲ ଅଛେ। ଏଇଟା ପଡ଼ବା 21,500। 21,500 ଟଙ୍କାର କଲେକ୍ସନ ଦେଖୁନ୍। ବ୍ଲାଉଜ ୱାର୍କ ଅଛି, ଦେଖ। ଆଚ୍ଛା, ଦେଖୁନ୍, ଗୋଟେ ୟୁନିକ୍ ପ୍ୟାଟର୍ନରେ ବ୍ଲାଉଜ ପିସ୍ ୱାର୍କ। ଏ କଲର କମ୍ବିନେସନ ବହୁତ ରେୟାର। ଆଚ୍ଛା, ଯେନ୍ଟା କି ମିଲବାଟା ମୁସ୍କିଲ ହେ। ମୁସ୍କିଲ। ଦେଖୁନ୍, ସବୁ କଲେକ୍ସନ ନୂଆ ନୂଆ ଆସିଯାଇଛେ ଆପଣମାନଙ୍କର ଲାଗି। ଦେଖୁନ୍, ନାନୀ ପହେଲା ଭିଡିଓରେ ଷ୍ଟାର୍ଟିଂରୁ ହିଁ ପୁରା ବ୍ଲକବଷ୍ଟର କଲେକ୍ସନ ମାନେ ଦେଖଉଛନ୍। ଆରେ ବାହ, ଦେଖୁନ୍, ଆଉ ଗୁଟେ ବହୁତ ସୁନ୍ଦର କଲର ଉପରେ। ବ୍ଲାକ୍ କଲରରେ ଅଛି। 18,500। ଦେଖୁନ୍, 18,500 ଟଙ୍କା। ଏଟା ବି ହାଫ ଟିସୁ ଅଛେ। ଏଟା ବି ହାଫ ଟିସୁ ନି କେଁ? ବ୍ଲାକ୍ କଲର୍ କେ ସମସ୍ତେ ବାଉନିସନ୍। ହଁ। ଲେକିନ୍ ପିନ୍ଧଲା ପରେ ବହୁତ ଭଲ ଲାଗ୍ସି। ପିନ୍ଧଲା ପରେ କେନ୍ତା ଦିଶସି, ଆପଣମାନେ ବ୍ୟବହାର କଲେ ହିଁ ଜାନି ପାରବେ। ଦେଖୁନ୍, ପୁରା ହିରୋଇନ କଲେକ୍ସନ ମାନେ ହେଇଛେ। ଏଟା ବି ଗୋଟେ ବହୁତ ବଢିଆ ଡିଜାଇନ ଅଛେ। ତିନଟା ଷ୍ଟେପ୍ ରେ ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ନର୍ତ୍ତକୀ ଅଛେ। ସବକର ରୋଲ ମାନେ ଅଲଗା ଅଲଗା। ଅଲଗା ଅଲଗା। ଚଲୋ ଠିକ୍ ହେ, ଆମେ ଡିଟେଲ ରେ ଦେଖମା, ମାନେ କେନ୍ ହିସାବେ ଆର୍ଟ ୱାର୍କ ହେଇଛେ। ଏଟା ଦେଖୁନ୍। 18,000। 18,000। ଏଟା କାଣା ମାଛ? ଧଡ଼ି ଅଛି। ବଢିଆ, ବହୁତ ସୁନ୍ଦର କଲେକ୍ସନ। ପ୍ରାଇସ୍ ସାଙ୍ଗେ ଡିଜାଇନ ପୁରା ସମାନ ରହୁଛେ। ଏଟା ବିହା କରିଆ ନେଇ ପାରେ। ବହୁତ ବଢିଆ, ବହୁତ ବଢିଆ, ବହୁତ ସୁନ୍ଦର କଲେକ୍ସନ। ଦେଖୁନ୍, ୱାଓ। ଗୋଟେ ଦେଖମା, କଲର କମ୍ବିନେସନ ବହୁତ ବହୁତ ସୁନ୍ଦର ହେଇଛେ। ଆଉ କୋଣାର୍କ ଡିଜାଇନ ରେ ଅଛି ଆମର। ଦେଖୁନ୍, ମୁଇଁ ଫୁଲ ସିନେମାଟିକ ଷ୍ଟାଇଲ ରେ କଭର କରୁଛେ, ଆପଣମାନଙ୍କୁ ଡିଟେଲ ରେ ଦେଖାବାର ଲାଗି ମୋର ପୁରା ଚେଷ୍ଟା ହେ। ଇଟା ସେ ପିଚ୍ କଲର କହମା କି? ହଁ। ଆଚ୍ଛା, ଆଚ୍ଛା, ମୁହଁଟା ବେବି ପିଚ୍ କଲର ହେ। ବେବି ପିଚ୍ କଲର ନି କି? ହଁ। ଦେଖୁନ୍ ଧଡ଼ି ଆଉ ମୁହଁଟା ଦେଖୁନ୍। କର୍ଭା ଡିଜାଇନ ଅଛି। ଏଥିରେ ବି ବ୍ଲାଉଜ ୱାର୍କ ଅଛି। ଦେଖୁନ୍ ବ୍ଲାଉଜ ପିସ୍ ରେ ୱାର୍କ, ବହୁତ ବଢିଆ। ଆଜି ନାନୀ ଘରେ ସବୁ ଏକ୍ସକ୍ଲୁସିଭ ଆନିଛନ୍। ହଁ, ୱାନ୍ ପିସ୍ ଲେଖା ଅଛି। ଇ ସବୁ ୱାନ୍ ପିସ୍ କଲେକ୍ସନ ହେ। ଏଟା ବି 21,000 ପଡବା। 21,000 ଟଙ୍କା। ନାନୀ, ବଡି ସାଇଡ୍ ପଲଟି କରିଦେବେ। ହଁ। ଦେଖୁନ୍, ୱାନ୍ ପିସ୍ କଲେକ୍ସନ ମାନେ ଯାହାକୁ ଯେନ୍ଟା ଭଲ୍ ଲାଗୁଛେ ଫଟାଫଟ ଅର୍ଡର କରିନେବେ। ଦେଖୁନ୍, ନାହେଲେ ମାନେ ଇଟା ସୋଲ୍ଡ ଆଉଟ୍ ହେବାକେ ବେଲ୍ ନାଇଁ ଲାଗେ। ନାନୀ, ଇଟା ଗୁଟେ କେଁ କଲର ଉପରେ ଅଛେ? ଏଟା ହଉଛେ ପର୍ପଲ ରେ ରେଡ୍। ପର୍ପଲ ରେ ରେଡ୍। ହଁ। ଆଚ୍ଛା, ଆଚ୍ଛା, ବହୁତ ଡିପ୍ କଲର ଅଛେ। ଦେଖୁନ୍, ପର୍ପଲଟା ବହୁତ ଡିପ୍ ଅଛେ। ଏଟା 21,500। ଆଚ୍ଛା, ଇଟା ଗୁଟେ ଦେଖୁନ୍, ଧଡ଼ି କେନ୍ତା ହିସାବେ କାମ ହେଇଛେ, ପୁରାପୁରି ନୂଆ ହିସାବେ ଦେଖବାକେ ମିଲଲା ପର୍ପଲ ଆଉ ରେଡ୍ କଲର ରେ। ଧଡ଼ି ଭିତରେ ବି ବଢିଆ କାମ ହେଇଛେ। କାମ ହେଇଛେ। ଦେଖୁନ୍, ପୁରା କାମ ସଲିଡ୍ କଲେକ୍ସନ ଟେ ଦେଖାଲେ, ପୁରା ଦିଲ ଖୁଶ ହେଇଛେ। ଏଟା ହଉଛେ ବ୍ଲାଉଜ। ଦେଖୁନ୍। ବ୍ଲାଉଜ ରେ ଲାଇନିଂ ର। ବଢିଆ, ବଢିଆ ଲାଇନିଂ ୱାର୍କ ରହୁଛେ। ଠିକ୍। ଫାଇନାଲ ପ୍ରାଇସ୍ ଟା ପଦେ ଥି କ୍ଲିୟର କରବେ ଆର୍ ଥରେ। ଆଉ ଥରେ? 21। 21,000, round figure. Round figure. Round figure 80,000 ଟଙ୍କା ପଡ଼ବା। ନାଇଁ, 21। ସରି, 21, 21। ହାର୍ଟ ଚୋକ୍ ହେଇଯିବା। ହାର୍ଟ ଚୋକ୍ ହେଇଯିବା। ସରି, ଟୁଣ୍ ଫିଚଲି ଗଲା। 21,000 ଟଙ୍କା ରହେବା। ଆରେ ବାହ! ଏଟା ଗୁଟେ ଦେଖମା, ଆମ୍ବୁଆ ଡିଜାଇନ। ଆମ୍ବୁଆ ଡିଜାଇନ। ଆଚ୍ଛା, ତ ଟିକେ ପାଖୁ ଦେଖମା କାମ କେନ୍ତା ରହୁଛେ। ବାପରେ, ଏତକିରି ବଡ଼! ହଁ, ଟିକେ ବଡ଼ ଅଛି। ପୁରାପୁରି ଅଫିସିଆଲି କଲେକ୍ସନ ହେ, ଦେଖୁନ୍। ତାର ଆଞ୍ଚଲ ବି ବହୁତ ବଢିଆ ଅଛି। 21,500। 21,500 ଟଙ୍କା। ଆରେ ବାହ, ଇ ସବୁ ଟେରାକୋଟା ମାନେ ଆଏ ନି କେଁ? ହଁ। ଆଚ୍ଛା। ମାନେ ସବୁଥିର ଆଞ୍ଚଲ ସମାନ ଥିସି, ଏଥିରେ ଟିକେ ଅଲଗା ଅଛି। ଏହା ଦେଖୁନ୍। ଆଉ ଏଥିରେ ବି ବ୍ଲାଉଜ ୱାର୍କ ଅଛି। ବ୍ଲାଉଜ ପିସ୍ ରେ ୱାର୍କ ଆସୁଛି। ରେଟ୍ ଆପଣମାନେ ଜାନି ସାରିଛନ୍। ଏଟା ହଉଛେ ଲକ୍ସରୀ। ଲକ୍ସରୀ କଲେକ୍ସନ। ଦେଖୁନ୍ କଲେକ୍ସନ କେନ୍ତା ହେଇଛେ। ତ ଯାହାକୁ ଯେନ୍ଟା ଭଲ୍ ଲାଗୁଛେ, ଭୁଲବେ ନାଇଁ, ଫଟୋ ନଉଥିବେ। ଆର୍ ଦେଖୁନ୍ ଇ କଲେକ୍ସନ କି। ବେଶୀ ଜହ ଜହ ଦାମ ରେ ଦେଖଉଛନ୍ କହିକିରି ଇହାଦେ ଟିକେ କମ ରେଞ୍ଜ ର ଦେଖାମା ପାଟ। 13,500। 13,500। କାଣା କହୁଛ? ଦେଖୁନ୍ ଇ କଲେକ୍ସନ। 13,500। 13,500। ତ ନାନୀ, ମୁଇଁ ପଦେ ପଚରାମି ବୋଲଛେ, ଆପଣଙ୍କର ଭିଡିଓରେ ବହୁତ ସାରା କମେଣ୍ଟ ଆସୁଛେ କି ସାଞ୍ଚି ମେହେର ହ୍ୟାଣ୍ଡଲୁମ୍ କଲେକ୍ସନ ଅଧିକା ଦାମ ରହୁଛେ, ଅଧିକା ପଡୁଛେ, ତାହାକୁ କାଣା ଷ୍ଟେଟମେଣ୍ଟ ଦେବେ? ମାନେ ଶାଢ଼ୀ ତ ବ୍ଲଗ ତ ସଭେ ବନଉଛନ୍। ଆଉ ମୁଇଁ ଚାହେଁସି ଯେ ସଭେ ବନଉନ୍ ବି, ବିକୁନ୍ ବି। ହଁ। ଆମର ସମ୍ବଲପୁରୀ ଆଗକେ ବି ଯାଉ। ହଁ। ଖାଲି ଆମେ ରେଟ୍ ସାଙ୍ଗେ ଯଦି, ମାନେ କମ୍ପିଟ୍ କର୍ମା ବେଲେ ନାଇଁ ହୁଏ। ହଁ। ଶାଢ଼ୀର କ୍ୱାଲିଟି ବି ଠିକ୍ ରହବାର ଜରୁରୀ ହେ। ହଁ, ହଁ। ଆଉ ଯଦି ଆମେ କ୍ୱାଲିଟି ଠିକ୍ ନାଇଁ ଦେମା ବେଲେ ଶାଢ଼ୀ ଆମର ସମ୍ବଲପୁରୀ ଉପରେ ଫେଥ୍ ରଖବାଟା, ବିଶ୍ୱାସ କରବାଟା ଲୋକେ ମାନେ କି କମ୍ ରେଟ୍ ଅଛେ, କେନ୍ତା ପଡ଼ବା, କାଣା ବୋଲିକିରି ହେନ୍ତା କ୍ୱେଶ୍ଚନ ମାର୍କ ପଲେଇ ଆସେ। ଆଚ୍ଛା, ଆଚ୍ଛା। ଆଉ କ୍ୱାଲିଟି ଉପରେ ବି ମାନେ ସବକର ପ୍ରାଇସ୍ ଇଟା ରହେସି। କେନ୍ଟା ଧରୁନ୍ ଆମର ଯେନ୍ତା ବୁନକର କଲେକ୍ସନ, ଆମର ମାର୍କେଟ କଲେକ୍ସନ ନୁହେଁ ସେ ଯେ ମାନେ ହାଲକା କ୍ୱାଲିଟିର। ଆପଣ ଡାଇରେକ୍ଟ ବୁନକର ଘରକୁ, ହଁ, ମାନେ ଅର୍ଡର ଦଉଛନ୍? ହଁ, ହଁ। ଆଉ ଶାଢ଼ୀ ତ କ୍ୱାଲିଟି ତିନିଟା ଭେରାଇଟି ରହିସି। ସବୁ ଭେରାଇଟି ଉପରେ ରେଟ୍ ତାର ଆଏସି। ହେ ହିସାବରେ ଆମର ରେଟ୍ଟା ରହିସି। ଆଚ୍ଛା, ତ ଦେଖୁନ୍, ସିଆ ତାଙ୍କର୍ ଚଏସ୍‌ରେ ଗୁଟେ କଲେକ୍ସନ୍ ବଢ଼େଇଛନ୍ ମା ଘରକୁ। ଆଉ ଦେଖୁନ୍ କେନ୍ତା ହେଇଛେ, ଆପଣମାନେ ନିଶ୍ଚୟ ଗୁଟେ କମେଣ୍ଟ ମାଧ୍ୟମରେ ଜଣାବେ। ନାନୀଙ୍କର ମଝିଆ ଝି ଇଟା ଦେଇଛନ୍ ନି କେଁ ସିଆ, କେନ୍ତା ପରୀକ୍ଷା ଭଲ୍ ଦେଲ କି ନି? ଭଲ୍ ହେଇଛେ? ଚଲୋ, ଠିକ୍ ହେ। ଇଟା ଦେଖମା ଜିନା ପାଟ। ଜିନା ପାଟରେ କଲର ଦେଖୁନ୍। ଆଚ୍ଛା, ରାମା ଗ୍ରୀନ ସାଙ୍ଗେ ବ୍ଲୁ। ରାମା ଗ୍ରୀନ ସାଙ୍ଗେ ବ୍ଲୁ ଅଛି। ଇଟାର ପ୍ରାଇସ୍ ବି 13,500। ଦେଖୁନ୍, 13,500 ଟଙ୍କା। ୱାର୍ଲଡ ଫେମସ୍ ପ୍ୟାଟର୍ନ ଉପରେ ଶାଢ଼ୀ। ଦେଖିପାରୁଛନ୍ କେତେ ସୁନ୍ଦର ଲାଗୁଛେ, ଫୁଲ୍ ଗର୍ଜିୟସ୍ ହେଇଛେ। ଇଟା ଦେଖମା, ଗୁଟେ ଟେରାକୋଟା ଡିଜାଇନରେ ଅଛି। ଇଟା ବ୍ଲାଉଜ ୱାର୍କ ଅଛି। ଆଚ୍ଛା, ଇଟା ବ୍ଲାଉଜ ପିସ୍ ୱାର୍କ ଅଛି? ହଁ। ଆଚ୍ଛା, ବାକି ମୁଇଁ ଘାକର ଲାଗି ଚୋକରି ଯାଇଥିଲି, ଇଟା ବି ଇଟା ହଉଛେ ଆଁଚଲ। ଇଟା ବି ସେ କାଁ ବୋଲସନ୍ ଯେ, ଜିନା ପାଟ ବୋଲୁଥିଲି ମୁଇଁ, ହଁ। ବାକି ଇଟା ଜିନା ପାଟ ନୁହେଁ। ନୁହେଁ। ଇତାର ପ୍ରାଇସ୍ ଆସବା 16,000। ଦେଖୁନ୍ କେତେ ସୁନ୍ଦର ବ୍ଲାଉଜ ୱାର୍କ ଅଛି ଯେହେତୁ ଟିକେ ତାର ପ୍ରାଇସଟା ଅଧିକା ରହୁଛି। ଅଧିକା ରହବା। ଦେଖୁନ୍। ଟାଇମ୍ ବି ବେଶୀ ଲାଗ୍ସି। ୱାର୍କିଂ ଟାଇମଟା ବେଶୀ ରହୁଛେ ନାଇଁ କି? ମସ୍ତ କଲେକ୍ସନଟେ ହେଇଛେ। ଆର୍ ଗୁଟେ କଲେକ୍ସନ ଦେଖୁନ୍। କାଁ ବୋଲସନ୍ ଯେ, ବେବି ପିଙ୍କ ଆଉ ରାନୀ କଲର ଆଉ ଗ୍ରୀନ କଲରରେ ଦେଖୁନ୍। ଇଟା ଚଉଡ଼ା ବର୍ଡରରେ ଅଛି। ଏଥି କାମ ଆଉ ଟିକେ ଅଧିକା ହେଇଛେ। ଅଧିକା ହେଇଛେ। ଇତାର ପ୍ରାଇସଟା ରହବା 14,500। 14,500 ଟଙ୍କା। ଦେଖିପାରିଲେ? ଏଥି ବ୍ଲାଉଜ ପିସ୍‌ରେ ୱାର୍କ ଆସବା ଭାଇ? ନାଇଁ ଆସେ ନି କେଁ? 14,500। 14,500 ଟଙ୍କା। ଦେଖୁନ୍, ଭୁଆସନିଆ କଲରରେ ଜିନା ପାଟ, ଆଉ ଆପଣମାନଙ୍କୁ ଇ କଲେକ୍ସନ ବହୁତ ବଢ଼ିଆ ଲାଗବା। ନାନୀ, ଇଟା ଅରିଜିନାଲ ପାଟ କି ହାଫ ଟିସୁ ଅଛି? ଇଟା ଅରିଜିନାଲ ପାଟ ଅଛି। ଇଟା ହଉଛେ ତାର ବଡି, ଭୁଆସନିଆ ଡିଜାଇନ ଅଛି। ଇଟା ହଉଛେ ତାର ଆଁଚଲ। ଆଚ୍ଛା, ଆଚ୍ଛା। ଏଥିରେ ଅଛି, ବ୍ଲାଉଜରେ ୱାର୍କ ଅଛି। ଆଚ୍ଛା, ଆଚ୍ଛା। 16,000 ଟଙ୍କା। ଇଟା 16,000 ପଡ଼ବା। ଇ ବ୍ଲାଉଜ ପିସ୍ ୱାର୍କ ଲାଗି ଟିକେ ଅଧିକା ରହୁଛେ। ବଢ଼ିଆ। ଦେଖୁନ୍, 16,500 ଇତାର ରେଞ୍ଜ ରହେବା। ନି, ନି, ନେକ୍ସଟ କଲେକ୍ସନ ଜଲଦି ବଢ଼। ହଁ, ହେଟା ବଢ଼ିଆ ଲାଗୁଛେ। ଦେଖୁନ୍, ଆର୍ ଗୁଟେ। ବେବି ପିଙ୍କରେ କପର ସଲଫେଟ ଅଛି। ହଁ, ଦେଖୁନ୍, ବେବି ପିଙ୍କରେ କପର ସଲଫେଟ, ଧଡ଼ି କାମ ଦେଖୁନ୍। 16,500 ଟଙ୍କା ଆପଣମାନଙ୍କୁ ପଡ଼ବା। ଆଉ ଏଇଟା ହଉଛି ବଡି। ପୁରା ଭଲସେ ଦେଖମା। ଦେଖୁନ୍, ଏ ଧଡ଼ି ନୁ ଫୁଲ୍ ବଡି ଆପଣମାନେ ଦେଖୁନ୍। ଦାମ ଆପଣମାନେ ସବୁଥିର୍ କ୍ଲିୟର ହେଇ ପାରୁଛନ୍। ଦେଖୁନ୍, ଏଟା କାଣା ଶାଗୁଆରେ ଲାଲ। ଦେଖୁନ୍ କଲେକ୍ସନ ଆପଣଙ୍କୁ ବହୁତ ବଢ଼ିଆ ଲାଗବା। ଏଟା ଗ୍ରୀନରେ ରେଡ୍ କଲର କମ୍ବିନେସନ ଅଛି। ଏଟା ବି 16,500। 16,500। ଏଟା ତାର ବ୍ଲାଉଜଟା ଆସବା। ଆଚ୍ଛା, ନର୍ମାଲ ରହୁଛେ ନାଇଁ କେଁ? ଦେଖୁନ୍, ବଡ଼ ବଡ଼ ଡିଜାଇନ ପଡ଼ିଛେ। ଦେଖୁନ୍, ବଡ଼ ବଡ଼ ଡିଜାଇନ ରହୁଛେ। 16,500। 16,500 ଟଙ୍କା। ନେକ୍ସଟ ଦେଖୁନ୍, ଇଟା ନାନୀ, ଇଟା କେଁ କଲର ଇଟା? ଏଟା ପୁରା ଟିସୁ ବାଗି ସାଇନିଂ ଆସବା। ହଁ। ଆଉ ଡବଲ ବର୍ଡରରେ ଅଛି। ହଁ। ଡବଲ ବର୍ଡରରେ। ଏଟା ଲେମନ ଗ୍ରୀନରେ ୟେଲୋ କଲର କମ୍ବିନେସନ। ମାନେ ମର୍ଜ କରାହେଇଛେ ନାଇଁ କେଁ? ହଁ। ଦୁଇଟା କଲର କି? ଦୁଇଟା କଲର। ଦେଖୁନ୍। ଏଟା ହଉଛି ଆଁଚଲ। ଏଟା ତାର ବ୍ଲାଉଜ ପିସ୍ ୱାର୍କ ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ଫୁଲ୍ ଡିଜାଇନର କଲେକ୍ସନ ଦେଖିପାରୁଛନ୍। ବଡିଟା ଦେଖମା। ପଲଟି କରିଦେବେ। ଏଟା 18,000 ଟଙ୍କା। 18,000। ଦେଖୁନ୍, ବଡ଼ ବଡ଼ ଡିଜାଇନ ରହୁଛେ, ବଡ଼ ବଡ଼ ବାନ୍ଧ ରହୁଛେ, ଲେକିନ୍ ଦାମ ହେଇ ସାନ ସାନ ବାନ୍ଧର ରହୁଛେ। ଦେଖିପାରଲେ? ଦେଖୁନ୍, କୁଠି ଡିଜାଇନ ଉପରେ କଲେକ୍ସନ ବ୍ଲାକ୍ ରେଡ୍‌ରେ ଅଛେ। ଏଟା ହଉଛି ଆମର ନବକୋଠି ଡିଜାଇନ। ଆଚ୍ଛା, ଏଟା ନବକୋଠି ଡିଜାଇନ ଅଛେ। ଆଚ୍ଛା, ଦେଖୁନ୍। ଏଟା ଦେଖୁନ୍। ନବକୋଠି ଡିଜାଇନ ଅଛେ, 18,000। 18,000, ପୁରା ପିଓର ପାଟ ହେ ନାଇଁ କେଁ? ହଁ, ପିଓର ପାଟ ଅଛେ। ହଁ। ନବକୋଠି ତ କମ୍ ରେଟ୍‌ରେ ଆଇସି। ହଁ। ବାକି ଏଥିରେ ବି ବ୍ଲାଉଜ ୱାର୍କ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ସେଥିଲାଗି ଇତାର ପ୍ରାଇସଟା ହଉଛି 18,000। 18,000 ଟଙ୍କା। ଦେଖିପାରଲେ, ନବକୋଠି ବ୍ଲାଉଜ ପିସ୍ ୱାର୍କ ସହିତ ଆସିଛେ ଅରିଜିନାଲ ପାଟ ଉପରେ। ଦାମ ଆପଣମାନଙ୍କୁ କ୍ଲିୟର କରା ହେଇସାରିଛେ, ଫଟାଫଟ ନେଇଯାଉନ୍ ଆପଣମାନଙ୍କୁ ଯେନ୍ଟା ଭଲ୍ ଲାଗୁଛେ। ଦେଖୁନ୍, ଆର୍ ଗୁଟେ ଏଇ କଲେକ୍ସନ। ଏଟା ଦେଖମା, ମୟୂର ଡିଜାଇନରେ ଅଛି, ମୟୂର ପଏଣ୍ଟ ଡିଜାଇନରେ ଅଛି। ରାମା ଗ୍ରୀନରେ ପିଙ୍କ କଲର। ବଢ଼ିଆ, ବଢ଼ିଆ ଲାଗୁଛେ। ଦେଖୁନ୍। 16,000। 16,000 ଟଙ୍କା। ଆପଣମାନେ ଦେଖିପାରୁଛନ୍, ପେପର ଡିଜାଇନ ସାଙ୍ଗେ ସପ୍ଟା ମାନେ ବି ପଡ଼ିଛେ। ଦେଖୁନ୍ କଲେକ୍ସନ କେତେ ସୁନ୍ଦର ଲାଗୁଛେ। ଦେଖୁନ୍। ଦେଖମା ନବକୋଠିରେ। ହଁ। ଆମର ଲାଇଟ୍ କଲର। ଲାଇଟ୍ କଲରରେ ନବକୋଠି। ହଁ, ଇ କଲର କମ୍ବିନେସନରେ ବହୁତ କମ୍ ଆଏସି। ଆଚ୍ଛା, ବହୁତ କମ୍ ଦେଖବାକେ ମିଲସି ନି କେଁ? ପ୍ରାୟତଃ ଆମେ ଦେଖିଛୁ ନବକୋଠି ଡିପ୍ କଲରରେ ଆଏସି। ଏଟା ଆସବା 17,500। 17,500। ହଁ। ଫୁଲ୍ ଲାଇଟ୍ କଲରରେ ଦେଖୁନ୍। ଡିପ୍ କଲର ଆସିଲେ ସେଟା 17,000। ଇଟା 500 ଅଧିକା। ହଁ। ଦେଖୁନ୍। ଏଟା ଲାଇଟ୍ କଲର ଅଛି। ଦେଖୁନ୍, 17,500 ଆପଣମାନଙ୍କୁ ପଡ଼ବା। ତ ଶାଢ଼ୀର ପୁରା ଲୁକ୍ ଆପଣମାନେ ଦେଖିପାରୁଛନ୍। ନାନୀ, ଇଟା ଗୁଟେ ହଳଦୀ ଶାଢ଼ୀ। ହଁ, ଏଟା ଗୋଟେ ନୂଆ ଡିଜାଇନ ଅଛି। ଆଉ ରେଟ୍ ବି କମ୍ ଅଛି। କମ୍ ରହେବା। ସମ୍ବଲପୁରୀ ହେ? ହଁ। ଆଚ୍ଛା, ଆଚ୍ଛା। 11,500। ଆଚ୍ଛା, ଦେଖୁନ୍, ନାନୀ, 11,500? ହଁ। ପାଟ? ହଁ, ପିଓର ପାଟ। ପିଓର ପାଟ ହେ। ଆଚ୍ଛା, ଆଚ୍ଛା। ଓହୋ। ଏଟା ହଉଛି ଆଞ୍ଚଲ। ଦେଖୁନ୍, ସମ୍ବଲପୁରୀ କାମ ସାଙ୍ଗେ ବୋମକେଇ କାମ ରହୁଛେ। ହଁ। ଇଟା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଅଛେ। ଠିକ୍। ଯାହାକେ ସିମ୍ପଲ ଡିଜାଇନରେ ଦରକାର, ସେମାନେ ମାନେ ପ୍ରାୟ ଏନ୍ତା ଇଟା ନେଇ ପାରବେ ନି କି? ହଁ। ଦେଖୁନ୍, ପୁରା ସିମ୍ପଲ ୱାର୍କରେ ସମ୍ବଲପୁରୀ ପାଟ। ୟେଲୋରେ ମେରୁନ୍। ଠିକ୍। ଗୋଟେ ଦେଖମା ଡଙ୍ଗରିଆ ଶାଢ଼ୀ। ଡଙ୍ଗରିଆ ବେଲେ ମୁଇଁ ତ ଆପଣଙ୍କୁ ହିଁ ପହେଲା ଶୁନିଥିଲି, ଡଙ୍ଗରିଆ ବେଲେ କାଣା ନାଇଁ ଜାନି। ଦେଖୁନ୍ କଲେକ୍ସନ। ଆଚ୍ଛା। ଏଇଟା ହଉଛି ତାର ଆଞ୍ଚଲ। ଆରେ ବାହ, ପୁରା ଖାସ୍ କଲେକ୍ସନଟେ ହେ। ଦେଖୁନ୍, ଯେନ୍ତା ବାନ୍ଧ ପଡ଼ିଛେ, ମୁଇଁ ତ କିଛି ଥାପ ନାଇଁ ପାଇ ପାରଲି, ଏଟା କାଏଁ ଡିଜାଇନ ହେଇଛେ ଯେ। ବାକି ଦେଖବାକେ ବନେ ସୁନ୍ଦର ଲାଗଲା। ଦେଖୁନ୍। ଆଉ ତାର ବ୍ଲାଉଜଟା ଦେଖମା, ତାର ବ୍ଲାଉଜରେ ବି ୱାର୍କ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା। ଓ ସରି, ଏଇଟା ପାଟଲି, ପାଟଲି ଡିଜାଇନ ଏଇଟା ଅଛି। ପାଟଲିରେ ନାଇଁ କେଁ? ହଁ। ସେଟା ବ୍ଲାଉଜ ପିସ୍? ଏଇଟା ବ୍ଲାଉଜ। ଏଇଟା ବ୍ଲାଉଜ ପିସ୍ ନାଇଁ କେଁ? ଆଚ୍ଛା, ଆଚ୍ଛା, ଆଚ୍ଛା। ବ୍ଲାଉଜରେ ବି କାମ ଆଇସି। କାମ ଆଇସି ନାଇଁ କେଁ? ଏଇଟା ଯେହେତୁ ପାଟଲିରେ କାମ ଦେଇଛେ, ବେଲେ ବ୍ଲାଉଜଟା ସିମ୍ପଲ ଅଛି। ସିମ୍ପଲ କରିଦେଇଛନ୍। ଠିକ୍। ନାନୀ, ଏଇଟା କେତେ କହୁଛନ୍? ଏଇଟା 14,500। 14,500 ଟଙ୍କା। ଏଇଟା ଦେଖମା ରାମା ଗ୍ରୀନରେ ମେଥ୍ ପାଟ। ଆଚ୍ଛା, ଆଚ୍ଛା। ଦେଖୁନ୍, ଆମେ ଲାଲ ଦେଖଲା, କଲା ଦେଖଲା, ମେରୁନ୍ ଦେଖଲା, ଲେକିନ୍ ଇଥର ନାନୀ ଘରେ ଆନିଛନ୍ ରାମା ଗ୍ରୀନରେ ମ୍ୟାଥମେଟିକ୍ସ ସମ୍ବଲପୁରୀ ପାଟ। 17,500। 17,500, ପୁରା ଅରିଜିନାଲ। ଦେଖୁନ୍, ଯେନ୍ଟା ବିଦ୍ୟା ବାଲନ ମ୍ୟାମ୍ ପିନ୍ଧିଥିଲେ, ବ୍ଲାକ୍ କଲର୍ ଥିଲା, ଇଟା ରାମା ଗ୍ରୀନ୍ ଆଉ ରେଡ୍‌ରେ ଅଛେ। ବ୍ଲାଉଜ ପିସ୍‌ରେ ଲାଇନିଂ ୱାର୍କ ରହୁଛେ ନି କେଁ? ଠିକ୍, ଦେଖୁନ୍। 17,500। 17,500 ଟଙ୍କା ଆପଣମାନଙ୍କୁ ପଡ଼ବା। ଦେଖୁନ୍, ଧଡ଼ିର ୱାର୍କ କେତେ କ୍ଲିୟର ରହୁଛେ, ପୁରା ସୂତା ଦବିକିରି ରହୁଛେ। ଦେଖିଲେ, ଇଟା ଦେଖୁନ୍, ସର୍ଫ କଲର୍ ଆଉ ଲାଲ କଲର୍‌ରେ। ଧଡ଼ି କମ୍ କାମ ହେଇଛେ। ଦେଖୁନ୍, ୱାର୍କ ପୁରା ସିଲ୍କି ରହୁଛେ। ଆଉ ଦେଖୁନ୍, ଇତାର ମୁହୁଁର କାମ। ଏଟା ମୁହୁଁ ହେ। ଏଟାର ବଡିଟା ଦେଖୁନ୍। ଦେଖୁନ୍। 16,500। 16,500 ଟଙ୍କା। ଦେଖିପାରୁଛନ୍, ଆନିମଲ୍ସ ରହୁଛନ୍, ଟେରାକୋଟା ରହୁଛନ୍। ଆଉ ଇତାର ପରେ ଆପଣମାନେ ବହୁତ ଖାସ୍ କଲେକ୍ସନ୍ ଦେଖିବେ। ଦେଖୁନ୍। ଏଥିରେ ଆମେ ଦେଖଲା ପିଚ୍ କଲର୍‌ରେ green colour border, copper sulphate border, ଏଟା ସେଲ୍ଫ କଲର୍ ଅଛେ। Self colour. ଇ କଲର୍‌କେ ସେଲ୍ଫ କଲର୍ କହେସନ୍ ନି କାଁ? ନାଇଁ, ନାଇଁ, ତାର ସାଙ୍ଗେ ପୁରା ମ୍ୟାଚିଂ। ମାନେ ମିଶି ହେସି ନି କେଁ? କଣ୍ଟ୍ରାଷ୍ଟ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍ କଲେକ୍ସନ୍। ବଢ଼ିଆ। ରେଡ୍ କଲର୍‌ର ବର୍ଡର ଅଛି। ଏଟା ହଉଛି ତାର ବ୍ଲାଉଜଟା। ଖାଲି ହାତେ ଟିକେ ହ୍ୟାଣ୍ଡର ୱାର୍କ ରହେବା। ହଁ। ବାକି ପୁରା ପ୍ଲେନ୍ ରହେବା। ଏଟା 16,000 ଟଙ୍କା। ବାପ ରେ ବାପ, ଡିଜାଇନ ଦେଖୁନ୍ କେତେ ବଡ଼ ବଡ଼ ରହୁଛେ। 16,000 ଆପଣମାନଙ୍କୁ ପଡ଼ବା। ଦେଖିପାରଲେ, ଏଥର ଦେଖୁନ୍ ଆର୍ ଗୁଟେ କଲେକ୍ସନ୍। ଏଟା ହଉଛି ସ୍ୱସ୍ତିକ ପାଟ। ଆଚ୍ଛା, ଆଚ୍ଛା। ଦେଖୁନ୍, ସ୍ୱସ୍ତିକ ପ୍ୟାଟର୍ନରେ। ଆଉ ବଡିରେ ଆସବା ଷ୍ଟାର ସପ୍ଟା ଡିଜାଇନ। ଦେଖୁନ୍। ସରି, କାନିରେ। କାନିରେ, କାନିରେ। ହଁ। ଏଥିରେ ବି ସପ୍ଟା ଡିଜାଇନ ଅଛି, ବଡିରେ ବି ସପ୍ଟା ଡିଜାଇନ। ଆଚ୍ଛା, ପୁରା ମ୍ୟାଚିଂ ମ୍ୟାଚିଂ। ହଁ। ଠିକ୍। ଦେଖୁନ୍, ଆପଣଙ୍କୁ ଡିଟେଲରେ ଦେଖାହେବା। 18,500 ଟଙ୍କା। ବଢ଼ିଆ। ତ ଭିଡିଓକେ ଏଣ୍ଡ ତକ୍ ୱାଚ୍ କରୁନ୍। ଆଜି ଆପଣମାନଙ୍କର ଲାଗି ସମ୍ବଲପୁରୀ ଡ୍ରେସ୍ ସେଟ୍ ବି ଅନା ହେଇଛେ, ଆମେ କଭର କର୍ମା। ଦେଖୁନ୍ ଇ କଲେକ୍ସନ୍। ଦେଖମା, ଷ୍ଟାର ସପ୍ଟାରେ ଭୁଆସିନିଆ କଲର୍ ଅଛି। ଆଚ୍ଛା, ଆଚ୍ଛା, ଷ୍ଟାର ସପ୍ଟାରେ ଭୁଆସିନିଆ କଲର୍। ହଁ। ବଢ଼ିଆ। ଦେଖୁନ୍, ଲାଲ କଲର୍ ନାଇଁ ହେଲେ ସମ୍ବଲପୁରୀ ମଜା ନାଇଁ ଲାଗେ। ମେହେନ୍ଦି କଲର୍ ଆଞ୍ଚଲ ଦେଖୁନ୍, ଧଡ଼ି କାମ ଦେଖୁନ୍ କେନ୍ତା ରହୁଛେ। ନାନୀ, ଇଟା ଫାଇନାଲ କେତେ ପଡ଼ବା? ଇଟା ପଡ଼ବା 20,000 ଟଙ୍କା। 20,000? ଇଥି ଆଉ ଏନ୍ତା କିଛି ଖାସ୍ ତ ନାଇଁ ଦିଶବାର? ଏଥିରେ ବ୍ଲାଉଜ ୱାର୍କ ଆଇସି। ଓହୋ ହୋ, ସରି। ଫାର୍ଷ୍ଟ ଆମେ ଦେଖିଥିଲା ବିନା ବ୍ଲାଉଜ ୱାର୍କ। ଆଚ୍ଛା। ଏଥର ବ୍ଲାଉଜ ୱାର୍କ ଲାଗି ଏଟା ରେଟ୍। ରେଟ୍‌ଟା ଟିକେ ଅଧିକା ରହୁଛେ। ଚଲୋ, ବଢ଼ିଆ। ତ ଆପଣମାନେ ଡିଟେଲରେ ସବୁ ଦେଖିପାରୁଛନ୍, ବଡି କାମ, ଧଡ଼ି କାମ, ମୁହଁ କାମ। ନେକ୍ସଟ ଦେଖୁନ୍, ଆପଣମାନଙ୍କୁ ବହୁତ ବଢ଼ିଆ ଲାଗବା। ଏଟା ଦେଖମା ମହୁଲ ବେଟାରେ ଗ୍ରୀନ କଲର୍। ମହୁଲ ବେଟା ଡିଜାଇନରେ ସମ୍ବଲପୁରୀ ପାଟ ଗ୍ରୀନ କଲର୍‌ରେ। ଦେଖୁନ୍। ଏଟା ହଉଛି ଆଞ୍ଚଲ। ଦେଖୁନ୍। ଆଉ ଏଟା ବ୍ଲାଉଜରେ ଏନ୍ତା ୱାର୍କ। ଆଚ୍ଛା, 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 ଆଚ୍ଛା। Lining work. Lining ଟାଇପର ରହୁଛେ ନାଇଁ କି? ବାନ୍ଧ। ତାର ବଡିଟା ଦେଖମା। ଦେଖୁନ୍, ଫୁଲ୍ ବଡି କାମ ଆପଣମାନେ ଦେଖୁନ୍। ଆପଣମାନେ ବିଲକୁଲ ବି ଠରି ନାଇଁ ପାରନ୍, ସାଙ୍ଗେ ସାଙ୍ଗ ଅର୍ଡର କରି ନେବେ। କଲେକ୍ସନ୍ ଯେନ୍ କିସମେ ହେଇଛେ, ମହୁଲ ବେଟା ଗ୍ରୀନ କଲର୍‌ରେ। 18,500। 18,500 ଟଙ୍କା ପଡ଼ବା ଆପଣମାନଙ୍କୁ। ତ ଦେରି କାହେଲା ଯେ କରୁଛନ୍? ଆଡ୍ରେସ୍‌ରେ ଜଲ୍ଦି ଜଲ୍ଦି ପହଞ୍ଚୁନ୍। ଅନଲାଇନରେ ଘିନବାକେ ଚାହୁଁଛନ୍ ତ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, କଲିଂ ନମ୍ବର ଦିଆହେଇଛେ, ଜଲ୍ଦି ଜଲ୍ଦି କଣ୍ଟାକ୍ଟ କରୁନ୍। ଦେଖୁନ୍ ଇ ଶାଢ଼ୀ, ମାଛ ଯେନ୍ଟା ଧଡ଼ି। ଡିଜାଇନ ଅଛି। ଆଉ ଭୁଆସିନିଆ କଲର୍ ବି ଆଏ। କଲର୍ ବି ଆଏ। ଆଉ ଦେଖୁନ୍। ତାର ଧଡ଼ିଟା ବି ମାଛ ଧଡ଼ି। ବଢ଼ିଆ। ଧଡ଼ିଟା ଆମେ ଦେଖି ପାରଲା। ଆଉ ଦେଖିଦେମା ଇତାର ବଡିଟା ଦେଖିଦେମା। ଦେଖୁନ୍ କଲେକ୍ସନ୍ ମସ୍ତ ହେଇଛେ ଇ କଲେକ୍ସନଟା ବି। 19,500। 19,500 ନାଇଁ କେଁ? ସତ୍ୟ ଆଜ୍ଞା, ଜୁହାର, କେନ୍ତା, ଭଲ୍ ଅଛନ୍? ଚଲୋ ଠିକ୍। ଦେଖୁନ୍, ତ ଇତାର ରେଟ୍‌ଟା କନଫର୍ମ ହେଇ ସାରିଛେ। ଆମେ ଦେଖମା, ଇଟା ତ ମତେ ଜଣା ପଡୁଛେ, ଇଟା ବିଚିତ୍ରାପୁରୀ ଏ ବାଗିର୍ ଲାଗୁଛେ। ଇଟା ହାଫ୍ ବିଚିତ୍ରା। ହାଫ୍ ବିଚିତ୍ରାପୁରୀ। ଦେଖୁନ୍, ପୁରା ଇଟା ମଡର୍ନ ଜମାନାର ବିଚିତ୍ରାପୁରୀ ଦେଖୁନ୍। ଏଭର 14,000। 14,000। ଦେଖୁନ୍। ଇଟା ହଉଛେ ଆଁଚଲ। ଆଉ ଇଟା ହଉଛେ ବଡିଟା। ବଡିଟା, ନାଇଁ କେଁ? ଆଚ୍ଛା। ନାନୀ, ଇତାର ଆଉ ଦୁସରା କଲରରେ ଆମକୁ ଯୁଗେଇ ପାରବେ? ହଁ, ଆସବା। ଆସିଯିବା? ଅର୍ଡର ଦେଲେ ସେଟା ବନସି। ଆଚ୍ଛା, ଆଚ୍ଛା, ଅର୍ଡର ଦେବାକେ ପଡ଼ବା। ଠିକ୍। ଇଟା ତାର ଆଉ ଗୁଟେ କଲର ଅଛି। ଦିଅ, ଟିକେ ବଢ଼େଇ ଦିଅ ଏଟା। ଆରେ ବାହ, ଦେଖୁନ୍। ମସ୍ତ ଲାଗ୍ବା। ଇଟା ଦେଖିଦେମା। ଇଟା ଫୁଲ୍ ବିଚିତ୍ରା କି ହାଫ୍ ଏ? Half, half. Half ଏ, ନାଇଁ କେଁ? ତାର ଆଉ ଗୁଟେ କଲର। ଆଚ୍ଛା, ଆଉ ଗୁଟେ କଲର। ଆଉ ଯଦି ଅଲଗା କଲର ଯାହାକେ ଦରକାର, ସେଟା ଆଗରୁ କହିଲେ ମିଳିଯିବ। ମିଳିଯିବା, ନାଇଁ କେଁ? ଆଚ୍ଛା, ତ ଆପଣମାନେ ନିଜର ଆମର ବୁନକର ଅଛି। ଆଚ୍ଛା, ଆପଣଙ୍କ ନିଜର ବୁନା କଲେକ୍ସନ୍। ଆପଣଙ୍କୁ କେନ୍ କଲରରେ ଦରକାର, ନାନୀକୁ କଣ୍ଟାକ୍ଟ କରୁନ୍, ଅର୍ଡର ଦେଲେ ବନେଇ ଦେବେ। ଦେଖୁନ୍ ନାନୀ, ଇଟା କାଣା ବ୍ଲୁ ହେ କି କାଣା ବଲମା? ହଁ। ବ୍ଲୁ ହେ ନା? ହଁ। Blue, black, white. ଅଛି। ଇଟା ସ୍କାଏ କଲର ଅଛି। ଆଚ୍ଛା, ଇଟା ଫୁଲ୍ ବିଚିତ୍ରାପୁରୀ? ହଁ, ଇଟା ଫୁଲ୍ ବିଚିତ୍ରାପୁରୀ। ଇଟା ହାଫ୍ ବିଚିତ୍ରାପୁରୀ। ତ କେତେ ରେଟ୍? କେତେ? 12,500। ଇଟା ତ ଅଧିକା କାମ ରହୁଛେ। ନାଇଁ, ଇଟା କାମ, ମାନେ କରବାଟା ବହୁତ ମୁସ୍କିଲ ହେ। ଆଚ୍ଛା। ପ୍ଲାନ୍ କରି କରି ତାର ପରେ ଯେନ୍ କାମଟା ଷ୍ଟାର୍ଟିଂ ହେଇସି, ହଁ, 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 ହଁ। ଠିକ୍, ଠିକ୍, ଠିକ୍। ସବେ କରିଦେବେ। କରିଦେବେ। ଇଟା ଇଜି ନୁହେଁ ବଲ। ଇଟା ଇଜି ନୁହେଁ। ବଢ଼ିଆ। ତ ଇତାର ଦାମ ଜାନି ସାରଲା, ଆଉ ଇଟା 12,500, ନାଇଁ କେଁ? ଠିକ୍। ନେକ୍ସଟ ଦେଖୁନ୍, ଫୁଲ୍ ପଶାପାଲି ଉପରେ କଲେକ୍ସନ୍। ପୁଠି ଭିତରେ ରହେବା ପଶାପାଲି। ଦେଖୁନ୍। 16,500। 16,500 ଟଙ୍କା ରହେବା। ଦେଖୁନ୍ କଲେକ୍ସନ୍ ପୁରା ଡିଟେଲରେ ଦେଖମା, ଟିକେ ୱେଟ୍ କରୁନ୍, ଆପଣମାନଙ୍କୁ ପୁରା ଡିଟେଲରେ ଦେଖା ହେବା, ଗୁଟେ ବି ଡିଜାଇନ ଛଡ଼ା ନାଇଁ ହୁଏ। ଦେଖୁନ୍ ଧଡ଼ି। 16,500। ପୁରା ମିନି ସପ୍ଟା ଅଛେ। ମିନି ସପ୍ଟା। ଦେଖମା। ଇଟା ବି ଟ୍ରେଡିସନାଲ ପ୍ୟାଟର୍ନ ହେ। ବହୁତ ପୁରୁଣା ମାନେ ଡିଜାଇନଟା। ଦେଖମା, କାମ ଚଲକା ମଲକା ହେଇଛେ, କ୍ଲିୟର ରହୁଛେ। ଆରେ ବାହ, ଦେଖୁନ୍, ପୁରା କ୍ଲିୟର ରହୁଛେ। ବହୁତ ଛୋଟ ଛୋଟ ସପ୍ଟା କାମ ହେଇଛେ। 18,000, ଖାଲି 18,000। ଠିକ୍, 18,000 ଟଙ୍କା ପଡ଼ବା ଆମକୁ। କଲରଟା ବି ବହୁତ ବଢ଼ିଆ ଅଛି। ଦେଖିଦେମା। ଏ ଦେଖୁନ୍, କପର ସଲଫେଟ୍ ହ୍ୱାଇଟ୍ ବ୍ଲାକ୍‌ରେ ଆସୁଛେ। ତ ଆପଣମାନେ ଦାମ କ୍ଲିୟର ହେଇ ସାରିଛନ୍। ନେକ୍ସଟ ଦେଖୁନ୍, ଆମର ଲାଗି କାଣା ଆସୁଛେ। ମେହେନ୍ଦି ରେଡ୍। ଦେଖୁନ୍, ମେହେନ୍ଦି ରେଡ୍‌ରେ କଲେକ୍ସନ୍। 16,500। 16,500 ଟଙ୍କା। ତ ଆଜିର ଅଲମୋଷ୍ଟ ସବୁ କଲେକ୍ସନ୍ ବଛା ବଛା ଉପରେ ରହେବା। ଆପଣମାନେ ପ୍ଲିଜ୍ ଭିଡ଼ିଓକେ ସ୍କିପ୍ ନାଇଁ କରବେ, ଛାଡ଼ିକିରି ନାଇଁ ଯିବେ, ନାଇଁ ହେଲେ ଭଲ୍ ଭଲ୍ କଲେକ୍ସନ୍ ମାନେ ଆପଣମାନେ ମିସ୍ କରି ନେବେ। ଦେଖୁନ୍ ଭେରାଇଟି। ନିନି, ଜଲଦି ଜଲଦି ପାସ୍ କର ନାନୀକୁ, ମାକୁ ଜଲଦି ଜଲଦି ପାସ୍ କର। ଦେଖୁନ୍। ତାରପରେ ଦେଖାମା ଇହାଦେ ମିକ୍ସ ପାଟ। ମିକ୍ସ ପାଟ। ବାକି ଜଣା ବିଲକୁଲ ବି ନାଇଁ ପଡ଼ବାର୍ ଇଟା ମିକ୍ସ ପାଟ ଏ ବାଗିର୍, ପୁରା ଅରିଜିନାଲ ଲେଖେ ଲାଗୁଛେ। ଦେଖୁନ୍, ଇଟା ମୁଇଁ ଏକ୍ସପ୍ଲେନ୍ କରି ନାଇଁ ପାରବାର୍ ଇଟା କାଣା ଡିଜାଇନ ହେଇଛେ, ବାକି ଆପଣମାନେ ଦେଖିକିରି ଜାନି ପାରୁଥିବେ। ଆର୍ ହଉଛେ ସବାରି ପାଟ। ସବାରି ପାଟ, ନାଇଁ କେଁ? ଆଚ୍ଛା, ଆଚ୍ଛା, ସବାରି ପାଟ। ଠିକ୍। ଇତାର ମୁହଁଟା କେନ୍ତା ଆସବା ଆମେ ଦେଖମା, ଆଉ ନାନୀ ଘରେ ଇତାର ସଠିକ୍ ଦାମଟା କ୍ଲିୟର କରବେ। କେତେ? 7800। 7800। ସବାରି ପାଟ। ଆଚ୍ଛା, ଆଚ୍ଛା, ପିଓର ବମକି ଆଁଚଲ ଦେଖୁନ୍, ପିଓର ବମକି ଆଁଚଲ, ବ୍ଲାଉଜ ପିସ୍ ସହିତ ଆସୁଛେ। ବ୍ଲାଉଜରେ ବି ସବାରି ଡିଜାଇନଟା ରହୁଛେ, ନାଇଁ କେଁ? ବଢ଼ିଆ। ତ ଆପଣମାନେ କ୍ଲିୟର ହେଇ ସାରଲେ ଫଟାଫଟ ଫଟୋ ନଉଥିବେ, ଭୁଲବେ ନାଇଁ, ଯେନ୍ କଲେକ୍ସନ୍ ଆପଣଙ୍କୁ ଭଲ୍ ଲାଗୁଛେ। ଆର୍ ନେକ୍ସଟ କଲେକ୍ସନ୍ ଆମର ଲାଗି ରହେବା ପୁତଲି ପ୍ୟାଟର୍ନରେ। ଗୋଟେ ଡିଜାଇନ ଅଛି, 6000 ଟଙ୍କା। ଦେଖୁନ୍, 6000। ଗ୍ଲେଜ୍ ଆପଣମାନେ ଦେଖୁନ୍, ଧଡ଼ି ଦେଖୁନ୍, ଆଉ ବହୁତ କଷ୍ଟଲି ପ୍ୟାଟର୍ନ ପଡ଼ିଛେ, ଫେରା। ଆଉ ଏଇଟା ହଉଛି ବଡିଟା। ଆଚ୍ଛା, ମଲ୍ଟି କଲରରେ ସବୁ ପୁତଲି କାମ। ହଁ, ଏଇଟା ହଉଛି ଆଁଚଲ। ବାପରେ, ସାଇଜ୍ ଦେଖୁନ୍, ବହୁତ ବଡ଼ ରହୁଛେ। ଏଇଟା ହଉଛି ବ୍ଲାଉଜ। Blouse piece. Only 6000, ନାଇଁ ନାନୀ? ହଁ। ବଢ଼ିଆ। 6000। ଦେଖୁନ୍, ଆର୍ ଗୁଟେ ମିକ୍ସ ପାଟ କଲେକ୍ସନ୍, ଯେନ୍ଟା କି ଆପଣମାନଙ୍କୁ ଦେଖବାଟା ପୁରାପୁରି ଅରିଜିନାଲ ଲେଖେନ୍ ଲାଗ୍ବା, ବାକି ଅରିଜିନାଲ ନୁହେଁ, ଇଟା ବି ମିକ୍ସ ହେ। ସଠିକ୍ ଦାମ ଆମର ଲାଗି କେତେ ରହେବା, ଆମେ ନାନୀ କୋନୁ ଜାନମା, ଆଉ ଡିଜାଇନ ବି କେନ୍ତା ରହେବା, ସେଟା ବି ଜାନମା। ଇଟା 7500 ଟଙ୍କା। 7500। ଦେଖୁନ୍, ବଡ଼େ ବଡ଼େ ଟେମ୍ପଲ ପ୍ୟାଟର୍ନସ୍ ରହୁଛେ ବ୍ଲାକ୍ ବଡିରେ। ଦେଖୁନ୍, ଗୋଲ୍ଡେନ୍ ୱାର୍କ ହେଇଛେ। ଦେଖୁନ୍, କେନ୍ତା ହାଇଲାଇଟ୍ ହଉଛେ। ଦେଖୁନ୍। 7500। 7500 ଟଙ୍କା। ଦେଖଲେ, ଦେଖୁନ୍, ମେରୁନ୍ ବଡିରେ ସପ୍ଟା। ଆମେ ଦେଖମା, ଆରେ ଏଇଟା ପ୍ଲେନ୍ ଧଡ଼ିରେ ଆଏବା। 6500। 6500 ଟଙ୍କା। ତ ଆଜିର ଭିଡିଓର ପୁରା କଲେକ୍ସନ୍ ନିନିଙ୍କର ଉପରେ ରହେବା। ଦେଖୁନ୍। 6500, ଏଇଟା ହଉଛେ ବଡି। ହଁ। ଆଉ ଏଇଟା ହଉଛେ ବ୍ଲାଉଜ। ଆଚ୍ଛା, ଆଚ୍ଛା, ଆଚ୍ଛା। ବଢ଼ିଆ। ନେକ୍ସଟ ଦେଖୁନ୍। ଆଜି ସୁଟ ପିସ୍ ଭଲ୍ ନାଇଁ ଲାଗବା, ଏଇଟା ନେଇକରି ବି ସୁଟ ପିସ୍ କରି ପାରବେ। ପାରବେ, ଏଥିରେ ବର୍ଡର ନାଇଁ। ବର୍ଡର ନାଇଁ ନ। ଠିକ୍। ଦେଖୁନ୍, ଆର୍ ଗୁଟେ ଧଡ଼ି ଉପରେ ସାତ କୁଠି କି ଆଠ କୁଠି ବାଲା ଏଇଟା। ହଁ। ଦେଖୁନ୍। ସାତ କୁଠି ଅଛି। 7500। 7500 ଟଙ୍କା, ନାଇଁ କେଁ? ବଢ଼ିଆ, 7500। ଦେଖଲେ, ଏଥର କାଣା ବାହାରିବା? ଦିଅ, ଜଲଦି ଜଲଦି ଦିଅ। ଆରେ, ପାସରି ନଉଛ? ଦେଖୁନ୍, ଜିଗଜ୍ୟାଗ ପ୍ୟାଟର୍ନରେ କଲେକ୍ସନ୍, ଫୁଲ୍ ବଡିରେ ଏନ୍ତେ ହିଁ ୱାର୍କ ରହେବା। ନାନୀ, ତାର ସଠିକ୍ ଦାମ ଲଗାବେ, ପୁରା ଖାସ୍ ରେଟ୍‌ରେ ଲଗାବେ। ହଁ। କେତେ ରହେବା ଜି? 8000 ଟଙ୍କା। 8000। ଜିଗଜ୍ୟାଗ ପ୍ୟାଟର୍ନ। ଦେଖୁନ୍, ଧଡ଼ିଟା ପୁରା ପ୍ଲେନ୍ ରହେବା। ଆଉ ଦେଖମା, ଇତାର ମୁହୁଁଟା କେନ୍ତା ଆସବା ଯେ। ମାନେ ଡ୍ରେସ୍‌ର, ମାନେ ଡ୍ରେସ୍ ପିସ୍ ବନେଇ ପାରବେ ନି କେଁ? ଦେଖୁନ୍। ଏଇଟା ହଉଛି ବ୍ଲାଉଜ। ଆଚ୍ଛା। ଦେଖୁନ୍। ଶାଢ଼ୀ ପିନ୍ଧବି। କୁନା ହେଲା ପରେ ଡ୍ରେସ୍ ସିଲାବି। ଆଚ୍ଛା, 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 ଆଚ୍ଛା। ବଢ଼ିଆ। ଦେଖୁନ୍, ଆପଣମାନକୁ ମଲ୍ଟି ୟୁଜ୍ କରବାର ଅପସନ୍ ରହୁଛେ। ନେକ୍ସଟ ଦେଖୁନ୍, ରାନୀ କଲର୍ ଆଉ ମେରୁନ୍ କଲର୍‌ରେ। ଇଟା ବି ମିକ୍ସ ହେ। ହଁ, ଏଇଟା ବି ମିକ୍ସ ଅଛି, ଡିଜାଇନର ଶାଢ଼ୀଟେ ଅଛି। ଦେଖୁନ୍, ପୁରା ଅରିଜିନାଲ ଲେଖେ ଗ୍ଲେଜ୍ ରହୁଛେ। କେହେ ବାଉନି ନାଇଁ ପାରନ୍ କି କିଏ କହି ନାଇଁ ପାରନ୍ ଇଟା ମିକ୍ସ ପାଟ ଏ ବୋଲି। ଦେଖୁନ୍। ଆଞ୍ଚଲ ବି ବଢ଼ିଆ ଅଛି। ଦେଖୁନ୍, ପୁରା ହିରୋଇନ୍ କଲେକ୍ସନ୍। ଦେଖିପାରୁଛନ୍? ସବୁ ହିରୋଇନ୍ ଚଏସ୍ କଲେକ୍ସନ୍ ମାନେ। ବ୍ଲାଉଜ। 9500। 9500 ଟଙ୍କା। ଦେଖୁନ୍ ଭେରାଇଟି। ଏଇଟା ଦେଖୁନ୍, ମିକ୍ସରେ ପୁରା ମାନେ ପିଓର ଟାଇପର ଦେଖାଯିବା। ମିକ୍ସରେ ପୁରା ପିଓର ଟାଇପର। ଗାଜରୀ କଲରରେ ଲାଇଟ୍ ବ୍ଲୁ କଲରର ବର୍ଡର ଅଛି। ଆଚ୍ଛା, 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 ଗାଜରୀ କଲର। ଦେଖୁନ୍। ଏଇଟା ହଉଛି ଆଞ୍ଚଲ। ହଁ, ହଁ। ଆଜି ପୁରା ଲାଇଭ୍ କିସମେ ଭିଡିଓ କରା ହଉଛେ ସ୍ଲୋ ମୋସନରେ, ଆପଣମାନେ ଆରାମ ସେ ଫୁରସତରେ ଦେଖୁନ୍। ଆଜି ମୁଇଁ ବେଶୀ ଭେଡ଼େର ଭେଡ଼େର ବି ନେଇ ହେବାର୍। ଦେଖୁନ୍ ଭେରାଇଟି। 8300। 8300 ଟଙ୍କା। ଇଟା ଗୋଟେ କାଏଁ କଲର କି ଆନେ? ଏଇଟା ପିସ୍ତା ଗ୍ରୀନ୍। ଆଚ୍ଛା। ପିସ୍ତା ଗ୍ରୀନରେ ପିଙ୍କ କଲର ଟାଇପର ବର୍ଡର ଅଛି। ପୁରା ଅଫିସିଆଲ କଲେକ୍ସନ୍ ଦେଖୁନ୍। ଏଇଟା ବି 8300। 8300। ଦେଖୁନ୍, 8300 ଆପଣଙ୍କୁ ପଡ଼ବା। ଗାଜରୀ କଲରରେ ବେବି ପିଙ୍କ। ରେଟ୍ ଆପଣମାନେ ଜାନି ସାରିଛନ୍। ନେକ୍ସଟ ଦେଖୁନ୍। ଏଇଟା ହଉଛି ଚଉଡ଼ା ବର୍ଡରରେ ଅଛି। ଆଚ୍ଛା, ଦେଖୁନ୍, ଧଡ଼ିଟା ଏନ୍ତା ରହେବା, ତାର ଉପରେ ଏତ୍କି ଚଉଡ଼ା ଝୁଟି ପଡ଼ବା। ଆଉ ଏଇଟା ପଡ଼ବା 8000। ୱାଓ, ମୁହୁଁଟା ଦେଖୁନ୍, 8000 ଟଙ୍କା ରେଞ୍ଜ ନାନୀ ଘରେ ରଖିଛନ୍। ଦେଖୁନ୍ କଲେକ୍ସନ୍, ଆପଣଙ୍କୁ ପୁରା ଭଲସେ ଦେଖେଇ ଦଉଛେଁ। ଦେଖୁନ୍, ବଢ଼ିଆ ଲାଗଲା ଏଇଟା ବି। ଦେଖୁନ୍। 9000। ଏଇଟା 9000, ଡବଲ ଧଡ଼ିରେ ମିକ୍ସ ପାଟ। ଦେଖୁନ୍, 9000 ରେଞ୍ଜରେ ଆସୁଛେ। ତ ମତେ ମାଫ କରବେ, କଲେକ୍ସନ୍ ବହୁତ ସାରା ଅଛେ ଆଉ ଭିଡିଓ ବହୁତ ଲମ୍ବା ହେଇ ସାରିଛେ। ଆମେ ଟିକେ ସର୍ଟ ଟାଇମରେ କଲେକ୍ସନ୍ ମାନକୁ କଭର କର୍ମା। ଦେଖୁନ୍, ଇ ଶାଢ଼ୀ। 9000 ଟଙ୍କା ପଡ଼ବା ଏଇଟା ବି। ଇଟା 9000 ଟଙ୍କା ପଡ଼ବା। ଫୁଲ୍ ଫଟୋ ଲାଗି ଆପଣମାନେ ନାନୀଙ୍କ ନମ୍ବରରେ ଡାଇରେକ୍ଟ ଯୋଗାଯୋଗ କରବେ, ଫୁଲ୍ ଫଟୋ ପାଇବେ। ଆଉ ଇଟା ଗୋଟେ ଦେଖୁନ୍, ବଢ଼ିଆ ଲାଗବା ଆପଣମାନଙ୍କୁ, ପୁରାପୁରି ଟ୍ରେଣ୍ଡିଂ କଲର୍ ଉପରେ। 9000। 9000। ଦେଖୁନ୍, 9000 ରେଞ୍ଜରେ ଆସୁଛେ। ବଢ଼ିଆ। ତ ଏଇଟା ଦେଖମା ଗୋଟେ। ଅରେଞ୍ଜ କଲରରେ ଅଛି। ଦେଖୁନ୍, ଅରେଞ୍ଜ କଲରରେ ମିକ୍ସ ପାଟ। 8500 ଟଙ୍କା। 8500 ଟଙ୍କା। ଦେଖୁନ୍। ଅରେଞ୍ଜ କଲର ବହୁତ କମ୍ ଆଇସି। ଦେଖୁନ୍। ମିକ୍ସରେ। ମିକ୍ସରେ। ହଁ। ବାକି ଅରେଞ୍ଜରେ ମିଲସି ନି କେଁ? ହଁ। 8500। 8500 ଟଙ୍କା। ଏଇଟା ଗୋଟେ ଦେଖିଦେମା ବେବି ପିଙ୍କ କଲରରେ। ଦେଖୁନ୍। 8300 ଟଙ୍କା। 8300। ଦେଖିପାରୁଛନ୍, ପୁରା ଲାଇଟ୍ କଲର କଲେକ୍ସନ୍ ଆଏ। 8300। 8300 ଟଙ୍କା। ଇହାଦେ ଆସିଗଲା ଫୁଲ୍ ଟିସୁ। ଫୁଲ୍ ଟିସୁ। ଅରିଜିନାଲ ଟିସୁ କଲେକ୍ସନ୍। ଦେଖୁନ୍, ବାନ୍ଧ କେନ୍ତା ରହୁଛେ, ସାଇନିଂ ଦେଖୁନ୍, ଅରିଜିନାଲ। 24,000। 24,000 ଟଙ୍କାରେ ଫୁଲ୍ ଟିସୁ କଲେକ୍ସନ୍। ଦେଖୁନ୍, ପୁରା କେନ୍ତା ଦିଶୁଛେ ଫୁଲ୍ ସ୍କ୍ରିନରେ, ଦେଖିପାରଲେ। ନେକ୍ସଟ ଆପଣମାନଙ୍କର ଲାଗି ଆସିଗଲା ବ୍ଲୁ ଆଉ ଭୁଆସିନିଆ କଲରରେ। ଦେଖୁନ୍, ପୁରା ଅରିଜିନାଲ ଟିସୁ, ଆପଣଙ୍କୁ ବହୁତ ବଢ଼ିଆ ଲାଗ୍ବା। ଧଡ଼ିଟା ଭଲସେ ଦେଖୁନ୍, ରୁଦ୍ରାକ୍ଷ ଡିଜାଇନରେ ରହୁଛେ। ଆଉ ଦିହି ସାରା କାମ କାଁ କହେମି, ପୁରା ସେ ଟ୍ରେଡିସନାଲ ୱାର୍କ ରହୁଛେ। ମୁହଁଟା ତ ଦେଖି ସାରଲେ, ବଡିଟା ଦେଖୁନ୍, ପୁରା ଟ୍ରେଡିସନାଲ ୱାର୍କ ଉପରେ କାମ ରହୁଛେ। ଦେଖିପାରୁଛନ୍? 23,500 ନି କେଁ? ନାଇଁ, ନାଇଁ, 23। 23,000, ସରି, 23,000 ଟଙ୍କା ରହେବା। ବଢ଼ିଆ ଲାଗଲା, ପୁରା ସେ କାଁ କହେସନ୍ ଯେ ପୁରା ଷ୍ଟୋନ୍ ୱାର୍କ ହେଲା ଲେଖେ ହେଇଛେ। ଏଇଟା ଦେଖମା, ଧଡ଼ି ସପ୍ଟାରେ ଅଛି। ଧଡ଼ି ସପ୍ଟା ସାଙ୍ଗେ ଫୁଲ୍ ଟିସୁ? ହଁ, ଫୁଲ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, କିଛି ନା ହେଲେ ବି ତ କେତେ ଯିବା? ଆଚ୍ଛା, 24,000। ହଁ। ମୁଇଁ ଭାବୁଥିଲି ଆର୍ ଅଧିକା ରହେବା କାଏଁ ଭାବୁଥିଲି, ଦେଖିଲା ବେଲେ ହେଇ ନର୍ମାଲ ଫୁଲ୍ ଟିସୁ ରେଞ୍ଜରେ ହିଁ ଆସୁଛେ। ଦେଖୁନ୍, ଧଡ଼ି ସପ୍ଟା ଫୁଲ୍ ଟିସୁ, ମସ୍ତ ଲାଗଲା ଇଟା ବି। ତ ଆମେ ଆଉ କିଛିଟା ଟିସୁ କଲେକ୍ସନ୍ ଦେଖମା, ତାର୍ ବାଦେ ଡ୍ରେସ୍ ସେଟ୍ କଲେକ୍ସନ୍ କଭର କର୍ମା। ଦେଖୁନ୍, ଇଟା ତ ବଢ଼ିଆ ବଢ଼ିଆ ଡିଜାଇନ୍ ରହୁଛେ। ଇଟା କେନ୍ ଡିଜାଇନ୍ ଉପରେ ହେଇଛେ? ମହୁଲ ବେଟା ପାଟ ଅଛି। ମହୁଲ ବେଟା, ନି କେଁ? ବଢ଼ିଆ। ଦେଖୁନ୍, ୱାର୍ଲଡ ଫେମସ୍ ଟ୍ରେଡିସନାଲ କଲେକ୍ସନ୍ ଏ, ଯେନ୍ଟା କି ସମସ୍ତେ ଜାନିଛନ୍, ୱେଷ୍ଟର୍ଣ୍ଣ ଓଡ଼ିଶାରେ ବହୁତ ପ୍ରଚଳିତ ଏ। ଆଉ ରେଞ୍ଜ କେତେ ଫିକ୍ସ କରିଛେ ନାନୀ? ଏଇଟା 25,500। 25,500 ଟଙ୍କା। ଦେଖୁନ୍ କଲେକ୍ସନ୍, ନାନୀଙ୍କର ଇଟା ନିଜର ବୁଣାକାର କଲେକ୍ସନ୍ ଏ, ହୋଲସେଲ୍ କଲେକ୍ସନ୍ ଏ। ଆପଣମାନେ ମାର୍କେଟରେ ଘାଏ ବହୁତ ଫେମସ୍ ଅଛି। Famous collection. ଆପଣମାନେ ଇ ଶାଢ଼ୀ ଘାଏ ମାର୍କେଟରେ ଚର୍ଚ୍ଚା କେତେ ପଡ଼ୁଛେ, ଚର୍ଚ୍ଚା କରି ଦେଖୁନ୍, ଜାନି ପାରବେ। ନାନୀଙ୍କର ରେଟ୍ ତ ଆପଣମାନେ କ୍ଲିୟର ହେଇ ସାରିଛନ୍। ଦେଖୁନ୍, ଇଟା ବି ଫୁଲ୍ ଟିସୁ ଏ। ଏଇଟା ବି ଫୁଲ୍ ଟିସୁ ଅଛି। ଦେଖୁନ୍। ଏଇଟା ବି 25,500। 25,500 ଟଙ୍କା। ତ ଆପଣମାନେ ଆଜିର ଆଞ୍ଚଲ। ସବୁ ଶାଢ଼ୀ କଲେକ୍ସନ୍ ଦେଖି ପାରଲେ। ଆର୍ ଏଇଟା ଲାଷ୍ଟ ପିସ୍। ଲାଷ୍ଟ ପିସ୍ ଦେଖୁନ୍, ପୁରା ଭଲସେ ଦେଖୁନ୍, ଆପଣଙ୍କୁ ଡିଟେଲରେ ଦେଖାମି, ଫୁଲ୍ ଫୁଟୁ ନେବେ। ଡ୍ରେସ୍ ସେଟ୍ କଲେକ୍ସନ୍ ମାନେ ଆମେ ସତ୍ୟ ଆଜ୍ଞାଙ୍କର ଦ୍ୱାରା ଦେଖମା, ନୂଆ କାଣା ଆସିଛେ, ଆପଣମାନେ ପହଲା ଦେଖୁନ୍। ଦେଖୁନ୍, ଡ୍ରେସ୍ ସେଟ୍ ତ ଆମର ପାଖେ ବହୁତ ଭେରାଇଟି ଆସି। ହଁ। ଲେକିନ୍ ଭିଡ଼ିଓରେ କିଛିଟା ଭଲ୍ ଭଲ୍ ବଛା ବଛା ଲିମିଟେଡ୍ ଦେଖମା। ଚલો, ଫିର୍ ଷ୍ଟାର୍ଟ କରୁ। ଇଟା ଦେଖମା, ଯେନ୍ତା ଉନ୍ନି ପେଟ୍ ଦେଖୁନ୍, ପୁରା ବଢ଼ିଆ ଅଛେ। ଇଟା ବ୍ଲାକ୍‌ରେ ମେରୁନ୍ ରେଡ୍ କମ୍ବିନେସନ୍‌ର ଉନ୍ନି ଅଛେ। ଇଟାର ଦାମ ଆସବା 2200 ଟଙ୍କା। 2200 ଟଙ୍କା। 2200 ଟଙ୍କା। 2200 ଟଙ୍କା ରହେବା। ଠିକ୍। ନେକ୍ସଟ କଲେକ୍ସନ୍ ଦେଖୁନ୍, ଇଟାର ଦାମ ଆମେ ଜାନମା। ଇଟା ଆସବା 1600 ଟଙ୍କା। ଇଟା ବି 1600। ମ୍ୟାଚିଂ ଉନ୍ନି ପ୍ୟାଣ୍ଟ ଅଛେ। ମ୍ୟାଚିଂ ଉନ୍ନି ପ୍ୟାଣ୍ଟ ଅଛେ ଦେଖୁନ୍। ଇଟା ଆସବା ପ୍ୟାଣ୍ଟ କପଡ଼ା, ଇଟା ଆସବା ଉନ୍ନି। ବଢ଼ିଆ। ଉନ୍ନି ଆସବା। 1600 ଟଙ୍କା। 1600 ଟଙ୍କା। ଇଟା ଦେଖଲେ କଲେକ୍ସନ୍। କଲର୍ ଅଛେ। ଇଟା ତାର କଲର୍ ବି ଅଛେ ଦେଖୁନ୍। ଏ ଦେଖୁନ୍ ତାର କଲର୍, କଲର୍ ଅଛେ। କଲର୍ ଭେରିଏଣ୍ଟ ମାନେ ସବୁ ଦେଖୁନ୍। ଇଟା ଗୁଟେ ଆସବା ଦେଖୁନ୍, ମେରୁନ୍‌ରେ ଇଟା ଗୋଲ୍ଡେନ୍ ଆସବା। ଇଟା 1500 ଟଙ୍କା ଆସବା। 1500 ଟଙ୍କା। ତାରପରେ ଇଟା ଆସବା 900 ଟଙ୍କା ଲେଖା ଦେଖୁନ୍। 900 ଟଙ୍କା। 900 ଟଙ୍କା। ଦେଖୁନ୍, 900 ଟଙ୍କାର କଲେକ୍ସନ୍ ଦେଖି ପାରୁଛନ୍। ଇଟା ଆସବା ଦେଖୁନ୍ 1800 ଟଙ୍କା। 1800 ଟଙ୍କା। ଠିକ୍। ଇଟା ବି 1600 ବାଲା। 1600 ଟଙ୍କା। ତ ତାରପରେ ଦେଖମା କିଛିଟା, ମାନେ ପ୍ରିମିୟମ୍ ରେଞ୍ଜର। ପ୍ରିମିୟମ୍ ରେଞ୍ଜର। ହଁ। ଇଟା ଗୁଟେ ଯେନ୍ତା ଦେଖମା। ଦେଖୁନ୍, କମ୍ପ୍ଲିଟ୍ ସେଟ୍ ଅଛେ ଆଉ ପ୍ୟାଣ୍ଟ, ଓଢ଼ନି, ଟପ୍ ସବୁ ହ୍ୟାଣ୍ଡଲୁମ୍ ଅଛେ। ଇଟା ଆସବା 5900। 5900। 5900 ଟଙ୍କା। ଦେଖୁନ୍, 5900। ନେକ୍ସଟ ଦେଖୁନ୍, ସୁମତି କଲର୍ କମ୍ବିନେସନ୍‌ରେ ଅଛେ। ଇଟା ଆସବା 4300 ଟଙ୍କା ଦେଖୁନ୍। 4300। 4300। ବଢ଼ିଆ, 4300। ଦେଖୁନ୍, ଆର୍ ଗୁଟେ ଭେରାଇଟି। ଇଟା ଗୁଟେ ଦେଖୁନ୍, 3600 ଟଙ୍କା। 3600। 3600 ଟଙ୍କା। ଦେଖୁନ୍, 3600 ରେଞ୍ଜରେ ଇଟା ଆସୁଛେ। ଦେଖଲେ, ନେକ୍ସଟ ଆମର ଲାଗି ଆର୍ ଗୁଟେ କଲେକ୍ସନ୍ ଆସିଯାଇଛେ। ଇଟା ଆସବା 3700 ଟଙ୍କା। ଦେଖୁନ୍, ତାର ଉନ୍ନିରେ ବି ବଢ଼ିଆ କାମ। 3700 ଟଙ୍କା। 3700। ବଢ଼ିଆ, 3700 ରେଞ୍ଜ ରହେବା। ଇଟା ଗୁଟେ ଦେଖୁନ୍। ଦେଖମା ଆଜ୍ଞା କରି କେତେ ରେଟ୍ ଲଗାବେ ଯେ। 3700 ଟଙ୍କା ଆସବା। 3700। ହଁ, ଇଟା ପକ୍ଷୀ ଡିଜାଇନ ଅଛେ। ଆଚ୍ଛା, ଆଚ୍ଛା। ବଢ଼ିଆ ଲାଗଲା। କଲର୍ ଅଛେ ଆଉ ଗୁଟେ। ହଁ, ଦେଖୁନ୍। ଇଟା ଆସବା 3800 ଟଙ୍କା। 3800 ଟଙ୍କା। ଦେଖୁନ୍, ଡିଜାଇନ ମାନେ ସବୁ ନ୍ୟୁ ଷ୍ଟକ୍, ଲେଟେଷ୍ଟ କଲେକ୍ସନ୍ ମାନେ ଦେଖୁନ୍। ଇଟା ଗୁଟେ ନୂଆ ଆସିଛେ। ଆଉ କେତେ ପଡ଼ବା? 3300 ଟଙ୍କା ମାତ୍ର। 3300। ବଢ଼ିଆ। ତ ଇତାର କେନ୍ତା ମ୍ୟାଚିଂ ରହୁଛେ, ଆପଣମାନେ ଯଦି ଜାନବାକେ ଚାହୁଁଛନ୍, ଫୁଲ୍ ଫଟୋ ମାଗବେ। ହଁ। ଦେଖୁନ୍, ଇ କଲେକ୍ସନ୍। ଇଟା ଗୁଟେ ଆସବା। ଇଟା ଆସବା 3000 ଟଙ୍କା। 3000 ଟଙ୍କା। ବଢ଼ିଆ। ଇଟା ଆସବା ଗୁଟେ 2800 ଟଙ୍କା, ତୀର ଚିହ୍ନା ଡିଜାଇନ। ଆଚ୍ଛା, ଆଚ୍ଛା। ଦେଖୁନ୍, ତୀର ଚିହ୍ନ ଡିଜାଇନରେ 2800। ଇଟା ବି ଆସବା ଘର ବାଲା ଡିଜାଇନ, 3000 ଟଙ୍କା। 3000 ଟଙ୍କା। ହଁ। ଠିକ୍। ଇଟା ଗୁଟେ ଆସବା ଦେଖୁନ୍, ମୟୂରପଙ୍ଖ ଟାଇପର ଡିଜାଇନ ଅଛେ, 3000 ଟଙ୍କା। 3000 ଟଙ୍କା। ଆଚ୍ଛା, ଇଟା ଦେଖୁନ୍। ଇଟା ଗୁଟେ ଜିଗଜାଗରେ ଅଛେ। ଦେଖିପାରଲେ ଆମେ। ଇଟା ଆସବା 3600 ଟଙ୍କା। 3600 ଟଙ୍କା। ଦେଖୁନ୍। ବିଚିତ୍ରାପୁରୀ ଗୁଟେ ଆସବା। ଦେଖୁନ୍, ବାନ୍ଧ ଉପରେ ଦେଖୁନ୍। ହଁ, ଏଇଟା ବି ଆସବା 3600 ଟଙ୍କା। 3600 ଟଙ୍କା, ବିଚିତ୍ରା ପ୍ୟାଟର୍ନରେ ଅଛେ। ଏଇଟା ଗୁଟେ ଏବେ ବହୁତ ବଢ଼ିଆ ଚାଲିଛେ ଏଇ ଡିଜାଇନଟା। ଆଚ୍ଛା। ଇତାର ରେଟ୍ ଆସବା 3800 ଟଙ୍କା। ଦେଖୁନ୍, ପୁରା ଅଫିସିଆଲ କଲେକ୍ସନ ହେ। ନେକ୍ସଟ ଦେଖୁନ୍, ଆର୍ ଗୁଟେ ଭେରାଇଟି। ଏଇଟା ଗୁଟେ ଦେଖମା, ବଢ଼ିଆ ପ୍ୟାଟର୍ନଟେ ଅଛେ। ଆଚ୍ଛା, ଆଚ୍ଛା। ତ ଦେଖମା, ଇତାର ରେଟ୍ କେତେ ଲାଗବା ଆମକୁ? ଆସବା 4300 ଟଙ୍କା। 4300 ଟଙ୍କା। ଏଇଟା ଗୁଟେ ଆସବା 3600 ଟଙ୍କା। 3600, ଟେରାକୋଟା ଡିଜାଇନ ନାଇଁ କି? ହଁ। ବଢ଼ିଆ ସେ 3D work ରହୁଛେ। 3D work ଅଛେ। ଏଇଟା ଗୁଟେ ପାନ ପତର ଡିଜାଇନର ଆସବା। ପାନ ପତର ଡିଜାଇନରେ। ଏଇଟା ଆସବା 3000 ଟଙ୍କା। 3000 ଟଙ୍କା। ବଢ଼ିଆ। ଫଟାଫଟ ଦେଖୁନ୍, ଫଟାଫଟ ଅର୍ଡର ଦଉନ୍। ଏଇଟା ଗୁଟେ ଦେଖମା, ଏଇଟା ବି 3600 ଦେଖୁନ୍। ବହୁତ ସୁନ୍ଦର ଡିଜାଇନ ଅଛେ, ଟେରାକୋଟା ଡିଜାଇନ ହେଇଛେ। ମସ୍ତ ଲାଗଲା, ୟୁନିକ୍ ୱାର୍କ ହେଇଛେ। ଏଇଟା ଦେଖମା ଆଜିର ଲାଷ୍ଟ। ଏଇଟା ବି ଆସବା 3600 ଟଙ୍କା। 3600 ଟଙ୍କା। ତ ଏଇ ଟାଇପର ବହୁତ ଡ୍ରେସ୍ ସେଟ୍ ବି ଆମର ପାଖେ ଅଛେ। ଆପଣମାନେ ଯେନ୍ଟା ବି ଚାହିଁବେ, ଦରକାର ପଡ଼ିଲେ ଭିଡ଼ିଓ କଲ୍ରେ ଆପଣ ଦେଖିପାରିବେ। ଆମର ସ୍କ୍ରିନ୍ ନମ୍ବର ଦିଆହେଇଛେ, ସେ ନମ୍ବରରେ ଫୋନ୍ କଲେ ଭିଡ଼ିଓ କଲ୍ରେ ବି ଆମେ ଦେଖେଇ ଦେଇପାରିବା। ଦେଖେଇ ପାରବେ ନି କେଁ? ଠିକ୍। ତ ଆଜ୍ଞା, ବହୁତ ବଢ଼ିଆ ରହେଲା ଆଜିର କଲେକ୍ସନ୍ ମାନେ, ରେଟ୍ ମାନେ ବଢ଼ିଆ ବତାଲେ, କଲେକ୍ସନ୍ ତ ପୁରା କାଣା କହେମି, ଦିଲ୍ ଖୁସ୍ ରହେଲା। ନାନୀ ତ ଯାହା ମେସେଜ୍ ପହୁଞ୍ଚାବାର କଥା ପହୁଞ୍ଚେଇ ନେଇଛନ୍। ହଁ। ହଉ ତ ଆଜ୍ଞା, ଏଥର ମତେ ବିଦା ଦଉନ୍, ମୁଇଁ ବାହାରୁଛେଁ। ଜୁହାର ଆଜ୍ଞା।